ြောင့်ဖြစ်တဲ့အန္တရယ်တင့်တင်သောအစာအစာကိုမစားရရင်ဖြစ်တဲ့အန္တရယ်စရှိသောအန္တရယ်တွေမှာကင်းဝေစီကြောင်းကောင်းမြတ်သည့်စိတ်ဓာတ်ဖြင့်ရွတ်ဖတ်တည်းစေနာယူပူဇော်ရာဤဆုံးခြင်းသို့ရောက်ပါပေသတည်းယတ္တနုဘဝတောယခဏိဝတ္တတင်တိဘိဒနာယံမိစေဝနုယုံစံတောရတင်တိဝမတန္တိတောဒုက္ခသုပတိသုတ်ောစပါပံကိဉ္စီနပတတိဧဝမာတိကုနုပိတံပရိဒန္တံပနာမဟိကရဏိယမတ္တကုသလေနယန္တတန္တံပဒံမိသမေစတကောဟုစုစသူဟုစုစသူဝေသောသတ္တမုဒုနတိမာနိတန္တုတကောစသူပရောစအပကိသောသသနာဥကဟုတ်တိတန္တင်တရိယောစနိပကောစအပကဘောကုလီသဝနာနုဂိတောနသခုတ္တမစရေကိဉ္စီယေနဝิญญူပရေဥပဝတိယောဒုက္ခိနောဝခိမိနောဟွန်တုသဗ္ဗတ္တဘဝံတုဒုက္ခိတတာယေကေစီပါဏာဘုဒ္ဓတိတတဝါထဝရဝနဝတိတာဒီဃဝယေဝမန္တာမစ္စိမာရတကာအနုကထူလာဒိဋ္ဌဝယေဝအဋ္ဌိတာယေဝဒုရေဝတန္တိအဝိဒုရေဝန္တဝါသံဘွေတိဝါသဗ္ဗတ္တဝံတုဒုက္ခိတတာနပရောပရဏိကုပိဒနာတိမဉ္ဇိတကတ္တာစိနကိစီရာရောတနာပိကသိညာနိညာမဉ္ဇာတဒုက္ခမေစီယမာတယထာနိယံဗုဒ္ဓမာယုတာဧကဗုဒ္ဓမနုရေခေဧဝံပိသဗ္ဗဘူတေတုမနတံဘာဝိအပရိမာဏံမေတ္တင်သတ္တဗာလောကတမေမနတံဘာဝိအပရိမာဏံဩဒံအဒောဇာတိရိယေသအတံပါဒံအဝရမတပတံတိဋ္ဌံစရဏိသိနောဝတယနောယဝတ္တတဝိတမိတောဣတံတတေယဒိဋ္ဌိယပရမမိတံဝိဟာရမိတမဟုဒိဋ္ဌိသနုပက္ကမသီလဝတ္တနိနသံပန္နောကာမေတုဝိညာဂီတံနာယိဇာဒုက္ခဗတိယပုဏ္ဏရီတိမေတ္တသုတံနေရီတံမေတ္တသုတံမြတ်စွာဘုရားဓမ္မတို့ရောက်တော်မူလာကြသည့်ဟံတော်မြတ်စွာ900တို့နှင့်အတူတကွဝိညာဇာတ္တဝါတို့ရဲ့တန်တံမှာဘေးရန်ကင်းကွာချမ်းသာရာကြောင့်ကောင်းမြတ်သောပရိတ္တရားနေအဖြင့်၎င်းထိုမှတည်းဖြစ်မေတ္တကမ္မဋ္ဌာန်းစီးပြန်ပုံကိုနိဗ္ဗေသောနေအဖြင့်၎င်းမြတ်စွာဘုရားနှုတ်တော်မှာထုတ်ပေါ်ကဟောကြားတဲ့မင်္ဂလာသုတ်တော်သီဝမင်္ဂလာတရားတော်ကိုနေတိတံလင်းလင်းဆဆနေအပြင်နာကြားကြကုန်သောတေဂါရမပေါင်းတော်ကောင်းတို့ခန္ဓာစဉ်မှမေတ္တာပွားများကျူးကောက်အိမ်မူချမ်းသာနိုးကဒုက္ခကောင်းပြားဤမဲနှစ်သက်လူတို့နတ်တို့ရှိခင်နတ်ပင်ဆောင်နေမိရေမပြည့်ညီတည်းကြီးကြည်လင်မျက်နှာတေဂါမမိုင်းပြမတိုင်နာစေတပါကိုလိုလာကြကုန်ရသည်ဟုသောမေတ္တာကောင်းကျိုးအမျိုးမျိုးတွေဘွားတူစီယံစေရီတံပြိတကာလရောဘတ်တရေစေနာယုပူဇောရာပြီးဆုံးခြင်းသို့ရောက်ပါပေသတည်းသဗ္ဗတိဝိတာဇာတိနံဒိဗ္ဗမတ္တကတံဝိယယန္နာတိသေဝေတံကောရာသေတင်စာပိပရိတယံအနာခိတံမိတပ္ပထတပ္ပဒာတပ္ပပါဏိနာတပ္ပသောပိနိဝရေတိပရိတံတံပနာမဟိဝိရုပခေဟိမိမေတံမေတ္တံဧရာပတိဟိမိသဗ္ဗပုတ္တေဟိမိမေတံမေတ္တံကနာဂောဓမကေဟိသာအပါဒကေဟိမိမေတံမေတ္တံတွေပါဒကေဟိမိသတ္တုပတေယိမေမေတံမေတ္တံဘုပရေဟိမေမာမံအပါဒကောဟိတိမာမဟိတိဒွိပါဒကောမာမသတ္တုပရောဟိတိမာမဟိတိဘုပရောသဗ္ဗိတတာသဗ္ဗိပါဏာသဗ္ဗိဘူတာစကိဝလာသဗ္ဗိပတ္တရာနိပတန္တုမာကိဉ္စီပါပမာဂမအပမနောဘုဒ္ဓောအပမနောဓမ္မော
အပမနောတံကိုပမနဝန္တဏိတရိတပါဏိအဟိဝေစီကတတပတိဩနနာဝိတရပုမူတိကာကတာမေရခာကတာမေပရိတံပဋိကမ္မတုဘူတာဏိသောဟာနမောဘဂဝတောနမောတတနံသမ္မာသဗုဒ္ဓနံခန္ဓာတုတ်တံလေจิตံခန္ဓာတုတ်တံယနောတပါစိတ်သိမှုအကြောင်းပြီဖြင့်မြတ်စွာဘုရားကိုယ်တော်တိုင်မေတ္တာပွားခြင်းတစ္ဆာထားခြင်းအဝင်ပါနှုတ်တော်မှာထို့ဘောကဟောကြားတဲ့ခန္ဓာတုပြိတော်ဒီဝါခန္ဓာတုတ်တရားတော်ကိုလေจิตံလေးလေးစားစားနေအပြင်ပရိတရားတွင်နာကြားနာကြားကုန်သောသံဃာကံပေါင်းတို့၏ခန္ဓာစဉ်မှမေတ္တာကောင်းကျိုးသစ္စာကောင်းကျိုးပဏာမကောင်းကျိုးအမျိုးမျိုးတွေပွားတူစီရန်စေရီတံပိသက္ကလာရုပ်ဖတ်တရေစေနာယုပူဇောရာပြီးဆုံးခြင်းသို့ရောက်ပါပေတတိဝရင်တံဘောတိတံပါရိနိဗ္ဗာတံမောရယောနိယံဟိနတဝိတာရခာမတတဝနိစရာစိရတံဝယမန္တာပိနေဝသက်ခေသူကန္တိတောယမမတန္တိအခာတံပရိတံတံပနာမဟိဥဒိတယသကုမဧကရာစာဟရိတဝနောပထဝိပဘာတောတန္တံနမတမိဟရိတဝနပထဝိပဘာတံတိသခောတဝိဟာရေမုတိဝတံယေမနာဝေတကုသဗ္ဗဓမ္မေဒီမိနမောတိသမပါလျံတုနမတုဗုဒ္ဓနာနမတုဗောဓိယာနမောဥမ္မုဒ္ဓနာနမောဝိမုတ်တိယာဣမံသောပရိတံကတဝါမောရောစရတိဧတနာအပိတယသကုမဧကရာစာဟရိတဝန္နောပတဝိပပသောတန္တံနမတာမိဟရိတဝန္နံပတဝိပပသံကျေစာခုတ်တာဝိဟာရေမူရတေယေမနာဝိရေကုသဗ္ဗဓမ္မေဒီမိနမောတိသမပါလယံတုနမတုဗုဒ္ဓနာနမတုဗောဓိယာနမောဥမ္မုဒ္ဒနာနမောဝိမုတ်တိယာဣမံသောပရိတံကတဝါမောရောဝသမဂပိမောရတုတံနေတိတံမောရတုတံမြတ်စွာဘုရားလောင်းလျာဥတောင်းမင်းထုပ်ပါတိနေပတ္တပိတကလအနာဘွဲ့အစရှိသောအန္တရာယ်တွေမှာကင်းဝေးစီကြောင်းကောင်းမြတ်သောစိတ္တဖြင့်ယုပတ်တရေစေအပ်သည့်မောရသူပရိတော်မြတ်ဒီဝါမောရသူပရိတော်မြတ်ကိုနေတိတံလေးလေးစားစားနေအပြင်ပရိတရား၍နာကြကြကုန်သောတင်းတော်စဉ်ပေါင်းတို့ခန္ဓာစဉ်မှအနာအဖွဲ့မှလွတ်မြောက်ခြင်းအဝင်ပါကောင်းကျိုးတွေတူပွားစီရန်စေရည်တံပိတကလယုပတ်တရေစေနာယုပူဇော်ရာဤဆုံးခြင်းသို့ရောက်ပါပေသတည်းဝရင်တံဗောဓိတံဘာရီနိဗ္ဗာတံဝတ္တစာတိယံယတတိစိနာတဝေကိမဟာတတံဝိဝုစိထေရတတာရိဗုဒ္ဓတာလောကနာထေနာဘာတိတံကပ္ပထာယိမာတိသံပရိတံတံပနာမဟိအတ္ထိလောကေတိလကုဏောသစ္ဆံသောစေယနုတယတေနသစ္ဆေနာကဟမိသစ္စကရိယမနုတရံအဝစ္စတဝါဓမ္မဗလံတရိတဝါပုဗ္ဗကေစီနေသစ္စဗလံမောတယသစ္စကရိယမကတံတန္တိပက္ခအပဒနာတန္တိပါဒအဝေစနာမာတာပိတာသနိခန္တာဇာတဝေတပရိကမသာတိစေကတိမေရှာမဟာပစ္စလိတောတိခိဝဇေတိသောလသကရေတာနိဥဒကံပတ္တဝါယထာတိခိတိစီနာမေသမောနာတိဧတမေသစ္စာပါရမီဝတ္တတုတ်တံနေတိတံဝတ္တတုတ်တံမိမိမကင်းဝေတေယကိုညွန်ပြကာသုံးလောကထိုတံမြတ်စွာဘုရားကိုရောမြတ်သည်တပိကြီးရှင်သာရိပုတ္တရာဟောပြတော်မူအပ်သောဝတ္တသုပရိတော်မြတ်သည်ဝါဝတ္တသုသေ